Hey guys, welcome back to our channel. So this is my first vlog, long vlog. So ଦେଖି ପାରୁଥିବ କି ବହୁତ ସାରା ବର୍ଷା ହଉଛେ, ଆମର ସିଢ଼ି ଘର ଖାପା ନୁହେଁ ହେବା ତାର। ଆର୍ ମୁଇଁ ହଉଛେଁ ଗାଇସ୍ ଡୁପ୍ଲିକେଟ୍ ସରୋଜ, ତ କହିପାରୁଥିବ ତମେମାନେ ମୋର ହେୟାର ଦେଖିକିରି। ତ ଏଥର କେତେ ହେଇଯାଇଛେ ହେୟାର, ଆଉ ଇସ୍, ତମେ ଫୋନ୍ ଭିଜିଯିବା। ତ ଦେଖିପାରୁଥିବ, ଏଇଟା ହଉଛି ଆମର ନୂଆ ଘର। ସୋ ଆମେ ଆଜି ଟ୍ରାଏ କର୍ମା ସରୋଜ ହେବାର୍ ଲାଗି। Hey guys, welcome to my new vlog. So आज का जो व्लॉग शुरुआत हो रही है, वो है हमारे नए घर से स्टार्ट हो रहा है। और ये है हमारा नया घर, जो कि अभी अभी रिसेंटली 1 साल होने को है, कंप्लीट हो गया है, लेकिन मतलब कंप्लीट नहीं हुआ है, आधा अधूरा ही है। देख सकते हैं कि मतलब वायरिंग का जो लगा दिया है, वो देख सकते हैं, वायरिंग भी हो गया है। मतलब ये हमारा बाली है, रखा हुआ है यहाँ पर, आप देख सकते हैं। अभी भी मज़ा आएगा गाइस। मतलब ये जो है प्लास्टर करने के लिए इसे मतलब रखा हुआ है। ये करीब पाँच ट्रिप बाली है और आप देख सकते हैं, मतलब क्या ही नज़ारा है गाइस। वो हमारा कुआं है, देख सकते हैं, वो हमारा कुआं है। और बारिश कैसे हो रहा है, बारिश का मौसम। और मैं अभी यहाँ पे एकला हूँ, मतलब क्योंकि काम था, ତ ଆମର କିଛି କାମ ଥିଲା। ତ ଏଇଟା, ଓ ଭାଇ, ତ ଯେହେତୁ ଆଡ଼ୁ କିଛି ମାନେ ଠିକ୍ ସେ କ୍ଲୋଜ୍ ନୁହେଁ ହେବା ତାଲ୍, ତ ସେଥିଲାଗି ପାଣି ଦେଖିପାରୁଥିବ, ପାଣି यहाँ पे ପାଣି, ମତଲବ ପାଣି ବହୁତ ସାରା ହେଇଯାଇଛି, ଦେଖିପାରୁଥିବ। ଆର୍ ଏଇଟା ହଉଛି ମୋର୍ ବାଇକ୍, ଠିକ୍ ଅଛି। ଏଣ୍ଡ ଏଇଟା ହଉଛି ମୋର୍ ବାପାଙ୍କର ବାଇକ୍, ଯେନ୍ଟା କି ଏବେ ରିସେଣ୍ଟଲି 1 ମନ୍ଥ ହେଇଛେ, ମାନେ 1 ମନ୍ଥ ବି ନୁହେଁ ହେବା, କହିପାର। ଏଇଟା ହଉଛି ନ୍ୟୁ ବାଇକ୍ ଅଣା ହେଇଛେ ଗୋଟେ, ଠିକ୍ ଅଛି। ଏଇଟା ବାପାଙ୍କରଟା, ସେଇଟା ହଉଛି ମୋରଟା। ଆଉ ଏଇଟା ତ ଆମର କିଚେନଟା ଦେଖିପାରୁଥିବ, କିଚେନର ଡବଲ ୱିଣ୍ଡୋ ଅଛି। ଆଉ ଏପଟେ ବି ଦେଖିପାରୁଥିବ, କିଛି ଏନ୍ତା କିଛି ଭ୍ୟୁ ଅଛି ଗାଇସ୍, ଓନ୍ଲି ଖେତ ହିଁ ଖେତ। ଛାଡ଼, ତମର ହେୟାର କେନ୍ତା ଅଛି କମେଣ୍ଟ ଦେବ ତ। ଆଉ ଭାଇ ବହୁତ ହେୟାର ହେଇଗଲାନ, ଏମିତି କାଟବାର ମନ ହିଁ ନାଇଁ ଥାଇ ଭାଇ। ବହୁତ ଦିନ ମୋର ମା କହୁଛି ମାନେ କାଟିଦେ କାଟିଦେ, ବଟ୍ କାଟି ହିଁ ନାଇଁ ପାରବା, ଗୋଟେ ଇଣ୍ଟରେଷ୍ଟ ନାଇଁ ଲାଗେ କାଟବାର ଲାଗି। ଦେଖମା କତ ଦିନ ହେବା। ଆଉ ହେଟା ଦେଖିପାରୁଥିବ ଦେଶୀ ଡମ୍ବଲ ଗାଇସ୍, ଦେଖ ଦିଶୁଛେ ତ, ସେଟା ମୋର ଭାଇ ବନେଇଛେ। ଆଉ ଏନେ ବାସ୍ ମୁଇଁ ରାତିରେ ଯେନ୍ କାମ କରୁଥିଲି, ତାର ଫ୍ୟାନ୍ ଫ୍ୟାନ୍ ଲାଇନ୍ଟା ଅଣା ହେଇଥିଲା, ବଟ୍ ଏବେ ଲାଇନ୍ କିଛି ଦିଆଯାଇଛି, କାହିଁକି ପାଣି ବାହାରେ ବହୁତ ଅଛେ। ଆଉ ଏଇଟା ତ ଆମର ମେସିନ୍ଟା, ଏଇଟା ଆଉ ବହୁତ ସାରା ପାଇପ୍ ଅଛେ, କାହିଁକି ଆଉ ଟିକେ କାମ ବାକି ଅଛି। ଏଇଟା ହଉଛି ମୋର tripod guys, this is my tripod. And ଏଇଟା ମୋର ଯେନ୍ ଛୋଟ ସେଟଅପ୍ ମୁଇଁ ବନେଇଥିଲି ନର୍ମାଲ୍ ଗୁଟେ ଭିଡ଼ିଓ ଫିଡ଼ିଓ ମାନେ ଇଏ କରବାର୍ ଲାଗି, ବଟ୍ ଏବେ ତ ଭିଡ଼ିଓ ବନା ନାଇଁ ପାରବା, ଛାଡ଼। ସୋ ଏଇଟା ଯେନ୍ଟା ସୁଟ୍ ହଉଛେ ଭିଡ଼ିଓଟା, ଏଇଟା ମୋର ନ୍ୟୁ ଫୋନ୍ରେ ସୁଟ୍ ହଉଛେ, ଯେନ୍ଟା କି ନଥିଙ୍ଗର CMF2 pro, ଯେନ୍ଟା କି ଆମେ ଏବେ ରିସେଣ୍ଟ ମୁଇଁ 1 ମନ୍ଥ ହଉଛେ ଆଣିଛେଁ। ଆର୍ ଏଇଟା ହଉଛେ ଗାଇସ୍ ମୋର ପୁରୁଣା ଫୋନ୍, ହେଲା। ଏଇଟା ମୋର ସେକେଣ୍ଡ ଫୋନ୍, ହେଲା। ଏଟାର ଆଗରୁ ମୁଁ ଫୋନ୍ ୟୁଜ୍ କରୁଥିଲି, ସେଟା ହଉଛେ ଆମର ରିଏଲମି 8i, ଯେନ୍ଟା କି ମୁଇଁ +2 ସେକେଣ୍ଡ ଇୟର୍ ଆଣିଥିଲି, ହେଲା, ସେଟା। ଏଇଟା ବସ୍, ତାରପରେ ଏଇଟା ଆଣିଲି ପୋକୋ M4 pro 5G। ଆଉ ଏବେ ଯେନ୍ଟା ୟୁଜ୍ ହଉଛେ, ଏଇଟା ହଉଛେ CMF phone 2 pro. Show upgrade କରିଛେଁ ମୁଇଁ, ବାସ୍ ଟିକେ କ୍ୟାମେରା ଭଲ୍ ଲାଗଲା ମତେ। ତ ଏଇଟା ମୋର ପୁରୁଣା ଫୋନ୍ ହେ, ହେଲା, ପୁରୁଣା ଫୋନ୍ ହେ ଏଇଟା। ଓ ଭାଇ, ଆଉ ଏଇଟା ମୋର ଟାଇପ୍ ସି କେବୁଲ୍, ତ ଏଥିରୁ ମୁଇଁ ଏଥିରେ ଚାର୍ଜ କରୁଥିଲି, କାହିଁକି ଏବେ ଲାଇନ୍ ଆମର ପ୍ରୋବ୍ଲେମ୍ ଅଛି, ତ ଲାଇନ୍ ତ ଆସୁନାହିଁ ବର୍ଷା ଲାଗି, ତ ଏଥିରୁ ମୁଇଁ ଏଥିରେ ଚାର୍ଜ କରୁଥିଲି, ଠିକ୍ ଅଛି। କ୍ୱାଲିଟି କେନ୍ତା ଅଛି କମେଣ୍ଟ ବତାଅ, ବଟ୍ ଟିକେ କର 0.68 କେତେ ଠିକ୍ ଆସୁନାହିଁ, ବଟ୍ ଏନେ ଆମେ ଏବେ ତକ୍ ନୁହେଁ ରହୁ ତାହେଲେ, କାହିଁ ଲାଗି ବୋଇଲେ ଯେହେତୁ କମ୍ପ୍ଲିଟ୍ ତ ନୁହେଁ ହେବା, ଦେଖିପାରୁଥିବ, ମାନେ ସିଢ଼ି ଆଉ ଗୋଟେ ଷ୍ଟେପ୍ ଉଠା ହେବା, ସିଢ଼ି ଆଉ ଗୋଟେ ଷ୍ଟେପ୍ ଉଠେଇକି ମାନେ ଡବଲ୍ ବିଲ୍ଡିଂର ପ୍ଲାନିଂ ଅଛି, ଠିକ୍ ଅଛି, ଡବଲ୍ ବିଲ୍ଡିଂ ପ୍ଲାନିଂ ଅଛି, ପ୍ଲାଷ୍ଟର ନୁହେଁ ହେବା ତ। ତ ବାସ୍ ଏନେ ଗୋଟେ ମତେ ଭଲ୍ ଲାଗ୍ସି, ଯେହେତୁ ଟିକେ ଏକଲା ରହବାର୍ ଲାଗି ଭଲ୍ ଲାଗ୍ସି, ମାନେ କିଛିଟା ଗୋଟେ ମୋର୍ ଭିଡ଼ିଓ ସୁଟ୍ କରବାର୍ ଥିସି କି ମୋର୍ ସେ କାମ କରବାର୍ ଥିସି, ତ ମୁଇଁ ଇନକେ ପଲେଇ ଆଏସି। ଏବେ ବି ବର୍ଷା ହଉଛେ ତ ଭଲ୍ ଲାଗୁଛେ। ବାକି ଆମ ଘରଟା ଆକ୍ଚୁଆଲି ଗାଁ ଭିତରେ ଅଛେ, ଯେନ୍ଟା କି ବାପା, ମା, ଭାଇ ସମସ୍ତେ ସେନେ ଅଛନ୍, ହେଲା। ବଟ୍ ଏନେ ମତେ ଟିକେ ଭଲ୍ ଲାଗଲା, ଟିକେ ବର୍ଷା ହଉଛେ ତ ଟିକେ ମାନେ ମୁଇଁ ଦେଖ ମାନେ ଗୋଟେ ଭିଡ଼ିଓ ରେକର୍ଡ କରବାର୍ ଥିବା, ତ ସେଥିଲାଗି ସେ ତାକର୍ ସାଙ୍ଗେ ଟିକେ ମାନେ ଇଏ ନାଇଁ ଆସି ତ ମାନେ ମୁଇଁ ସେଥିଲାଗି ଇ ଜାଗାରେ ଭିଡ଼ିଓ ରେକର୍ଡ କରସି। ମୋର୍ ରାତିରେ ବି କାମ ବି କରସି ମୁଇଁ, ଏନେ ମୋର୍ ଲାଇନ୍ ଫାଇନ୍ ସବୁ ଅଛେ, ଲାପଟପ୍ ବି ମୋର୍ ଅଛେ, ବଟ୍ ଏବେ ସେ ଘରେ ଥୋଇଛେ। ତ ଆଗକେ ଆଗକେ ବହୁତ ବଢ଼ିଆ ବଢ଼ିଆ ଇଣ୍ଟରେଷ୍ଟିଂ ବ୍ଲଗ୍ ବି ଆସ୍ବା, ମୁଇଁ ଟ୍ରାଏ କରମି, ଠିକ୍ ଅଛେ। ଆଉ ଏଇଟା ତୁମକୁ ଦେଖାଉଛେଁ। ଓ ଭାଇ, ହାଏ। ସୋ ଏଇଟା ହଉଛେ ଆମର୍ ପଛପଟକୁ ମାନେ ଗେଟ୍ଟା, ଯେନ୍ଟା କି ବାରିଆଡ଼େ ଗୋଟେ। ତ ଦେଖିପାରୁଥିବ କେତେ ପାଣି ହେଇଛେ। ତ ସେଥିର୍ଲାଗି ମୁଇଁ ଲାଇନ୍ଟା କାଟି ଦେଇଛେଁ, ଯେହେତୁ ଆମର୍ ଲାଇନ୍ଟା ସାଡ଼ୁ ଆସିଥିଲା, ମାନେ ପଛ ସାଇଡ଼୍ରୁ। ତ ସେଥିର୍ଲାଗି ମୁଇଁ ଲାଇନ୍ଟା କାଟି ଦେଇଛେଁ, ଯେହେତୁ ପାଣି ବହୁତ ହେଇଯାଇଛି, କାହିଁକି ନା ସର୍ଟ ହେଲେ ଲାଇନ୍ ଜିନ୍ଦଗି ଚଲି ଯାଇଗା ଭାଇ। ଦେଖିପାରୁଥିବ କେନ୍ ପ୍ରକାର, ଦେଖିପାରୁଥିବ କେନ୍ତା ବର୍ଷା। ଦେଖିପାରୁଥିବ ଖାଲି ପାଣି ହିଁ ପାଣି, ପାଣି ହିଁ ପାଣି, ଖେତ ହିଁ ଖେତ। ତ ମାନେ ବର୍ଷା ଦିନେ ଭାଇ ବହୁତ ମଜା ଲାଗ୍ସି ଇ ଜାଗାରେ। ମଜା ଲାଗ୍ସି ମାନେ କାଣା କି ସବୁବେଳେ ଗ୍ରିନେରୀ ଗ୍ରିନେରୀ, ମାନେ ସବୁବେଳେ ଗ୍ରୀନ୍ ଗ୍ରୀନ୍ ହିଁ ଦିଶୁଥିବା। ଠିକ୍ ଅଛେ, ଦେଖିପାରୁଥିବ କେନ୍ତା ଗୋଟେ ମୌସମ କେନ୍ତା ମସ୍ତ ଦିଶୁଛେ, ଦେଖିପାରୁଥିବ ଭାଇ। ଓ ଭାଇ, ଦେଖିପାରୁଥିବ ଦେଖ। ହେଲା। ତ ଏପଟେ ଆହୁରି ପ୍ଲାନିଂ ଅଛେ ମୋର୍ ଘର୍ ବନାବାର୍, ମାନେ ଏପଟୁ ହେ ଯେନ୍ ଗଛ ଦିଶୁଛେ ନାଇଁ, ଇ ଗଛଟା, ଏଇ ଯେନ୍ ମୋର୍ ଆଙ୍ଗୁଠି ସିଧା ଅଛେ, ଏତ୍କି ତକ୍ ମୋର୍ ଘର୍ ଯିବା, କାଏଁ ସେପଟେ ମାନେ ଟଏଲେଟ୍ ୱାସରୁମ୍ ହେବା, ଆର୍ ଏପଟେ ହଲ୍ଟେ ହେବା, ଏଇ ଜାଗାରେ ହଲ୍ ହେବା। ତ ଯେହେତୁ ଏବେ ଏଇଟା ବର୍ଷା ସିଜନ୍ ପଲେଇ ଆସିଲାନ, ଏବେ ତ କରି ନାଇଁ ହୁଏ କାମ। ବର୍ଷା ସିଜନ୍ ଗଲା ପରେ ପୁଣି ଡିସେମ୍ବର ଆଡ଼େ ଯେତେବେଳେ ଆମେ ଧାନ ଧାନ କାଟିଦେମା, ତାରପରେ ମୁଇଁ କାମ ଆରମ୍ଭ କରିମି, ପୁଣି ଫାଉଣ୍ଡେସନ୍ କରାହେବା, ପୁଣି ଏନେ ହଲ୍ଟେ କରାହେବା, ଆଉ ସେପଟେ ଲାଟ୍ରିନ୍ ବାଥରୁମ୍ କରାହେବା। ହେଇ ଜାଗାରେ ଯେନ୍ କଳା ଦରି ଅଛେ, ସେ ଜାଗାରେ କରାହେବା, ମାନେ ଆହୁରି ପଛକେ ବଢ଼ବା, ଠିକ୍ ଅଛେ। ତ ଏଇଟା ଛାଡ଼ ଏବେକା, ପରେ ମୁଇଁ ଥାପି ଦେମି। ଆଉ ଏଇଟା ଏବେ ଦେଖୁନ୍, ଫ୍ରଣ୍ଟରେ ତମକୁ ଦେଖାଉଛେଁ ଭାଇ, ଫ୍ରଣ୍ଟରୁ। ତ ଆଜି ବାସ୍ ଗୁଟେ ଇଚ୍ଛା ଅଛେ ବ୍ଲଗ୍ ବନାବାର୍ ଲାଗି, ତ ବନେଇ ଦିଆ, ଠିକ୍ ଅଛେ। ଆଉ ଭାଇ, ହାଇ ଗାଇସ୍, ଓ ହାଇ, ଏଟା ହଉଛେ ଆମର ଫ୍ରଣ୍ଟ ବାରଟା, ଠିକ୍ ଅଛେ। ତ ଦେଖିପାରୁଥିବ, ଇଆଡ଼େ ବି ବହୁତ ମାନେ ବର୍ଷା, ବର୍ଷା, ବର୍ଷା ହଉଛି। କେନ୍ ପ୍ରକାର ବର୍ଷା ହଉଛି ଭାଇ ଦେଖ। ତ ମୌସମ ତ ଭାଇ ବହୁତ ବଢ଼ିଆ ଅଛି, ଆଉ ଭଲ୍ ବି ଲାଗୁଛି। ଆଜି ମୁଇଁ ସୋରୁମ୍ ଯାଇନାହିଁ, ଛୁଟି କରିଛେଁ। କାଏଁ ଲାଗି ବୋଇଲେ ଆଜି ଟିକେ କାମ୍ ଗୁଟେ ଯିବାର ଥିଲା, ବଟ୍ ବର୍ଷା ଲାଗି ଯାଇ ନାଇଁ ହୁଏ। ଓ ଭାଇ, ତ ଏଇଟା ଆମର ଏଣ୍ଟ୍ରାନ୍ସ ଦେଖିପାରୁଥିବ, ଏଇଟା ଏଣ୍ଟ୍ରାନ୍ସଟା, ଠିକ୍ ଅଛି। ଏଇଟା ସବୁ ଲାଇଟ୍ ସବୁ ଫିଟିଂ ହେଇଛି, ଏଇ ଜାଗାରେ ଲାଇଟ୍। ଆଉ ଏପଟୁ, ଓ ଭାଇ, ଏଇଟା ଛିଚା ଆସୁଛି, ତ ମାନେ ବାଉଣ୍ଡ୍ରି ବି ଦେଇଦେମି, ଏତିକିରୁ ବାଉଣ୍ଡ୍ରି ଦିଆଯିବ। ତ ବହୁତ ସାରା କାମ ଆହୁରି ବାକି ଅଛି ଗାଇସ୍। ତ ମୋର୍ କହେବାର୍ ତରିକା କେନ୍ତା ଅଛି, କମେଣ୍ଟରେ ବତାବ। ଫାର୍ଷ୍ଟ ଟାଇମ୍ ମୁଇଁ ଟ୍ରାଏ କରିଛେଁ, ଠିକ୍ ଅଛି। Bye guys.